Hello, အဖိုးကြီး။ အေး၊ အဖိုး၊ အော်၊ အနားနဲ့ ငါကျွေးလို့ကြလေ။ အနားကမ်းပြင်ချုံနောက်ဖို့မှာ ငါ 18 ယောက်ကနေ ကျွေးလို့ကြ။ အော်၊ အော်၊ ကူပါ၊ ကူပါ၊ ကူပါ။ တိ ငါဖုန်းနာယံကငါလို့ကဲကငါလမ်းတော့ပါ ညာပါတဲ့ငါချတဲ့ထင် ညာပါတဲ့ရေ တိငါရငါဖုန်းနာ လောကိုကြီး ငါဖုန်းငါ အတိနိုလာမငါဖုန်းငါပါ တိမချမ်းချမ်း ငါဖုန်းမနာနို ငါချော့ကန်နာလေ ငါနိဖိုလန်းမို့ မငိုင် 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 ကျေ တကြုံရမငါနီ ဘို့ကြောင့်ကိုင်နို ချို့လောက်ခဲနာကြောင့် အော် ဆာနိုလွတ်လွတ်လပ်လပ်ကိုင်နာမချာတိ သပ်နို အကင်စို့ ဘီယာရှောက်မို့ညာ ဒီညတာရီလုံးမလေး အနိနိလေခါရီနက်ရုပ်စု မနက်ရုပ် ငိုချုံငိုင်တိ ငိုချုံငိုင်ပဲ ကဲကဲ အဖိုး ယမ်တကြိမ်မဆိုင်တော့မို့ ပြင်ချုံနောက်ကြမ်းကြွေးလို့ငါ ငါသူကျုံပဲကျုံကျုံ အယံယမ်မနုလို့ အယံအနာပြင်ချုံနောက်ခိမ ငါကျုံတလီခဲ ပေါ်ရာမောက်ပဲ တကြိမ်နောက်ဆိုင်ဆိုင်အနာတော့ ငါနောင်ဝခီစပဲခိမယောင်ယောင်နာ နွံယမ်မအချို့နာတော့ကျုံ ငိုပြုတ်ခုံဘူးငဲ့မို့ မချာအော် တိနို နိဝိုမငါရတကူ တကူဟုတ်ကဲ့ မစုံအစ မတောင်း မဟုတ် အင်း ငါဝိုမင်းနိုရ စင်တင် အကြပွေးနော် နဘရမငါပြင်ချုံအချင်းချင်းလို့ပါနော် မချာ မချာ ငါပိုင်ငါလွယ်မိုးထု အရတဲရလောမကိုထေရှိ ပဲကိုင်နေ ငိုယမ်တရှောင်းလိုယံ ကလောက်ပဲတကြည့် ဝိုင်တိုနုတ်ရံ အကျော် တဲပဲငါဒီပခွဲ ခြေကိုရပီခင်ရှိလောက်ကျ ဖုန်းလိုင်းမကြည့် ငါ စကူ ခနို ငါစေလောက်ပဲတူ မပါဝါခနိုလာ အခုစားပဲကိုက်စဲ ခြေပီခင်စံကိုပဲ ပဲဝဲစဲ ပဲမကိုက်ဝဲပါလား ယမင်းချီချိုးချိုးမချိုးရဲတော့ တချိုးယုံ ဝါငါပီချုံပေါင်းခိငိုကောင်ရုပ်ချာ အရပီခင်စားပဲမပါကိုက်ပါလေ အမုံညာအနာကုံစင်းလုံးခိတို့ကံပါ အချမ်းပဲကိုက်စဲ မစုံအစမချောင်း တေတာလာ မတိမချာ ငါလဲငါ ငါဖုံးငါရ တာတော့မပွေးတော့မ စကူ ညောနာ ညောနာမကျဲချာလေ ညောနာမကျဲချာမချာ နေတပေါ်မလဲ ငါကာမဂိုးရှော့ကန်ကိုက်ပြီးနေဝမဘီချုံနော် မချာ မချာ ဆဆဆ မချာ မကောင်း မချာ စိတ်ပြဲ နော့ချင်ဖို့ ငါနေဟောရဲချစ်တဲ့စံနော်ယ ဟိုအဲ ဟိုရာချစ်နေပေးယံကာယံရဲ မနီယော ငါနေဟောခိမေကမုံ ခဝေါလောက်စောရာ နမိုင်ရော ခြေရငွေစားငိုပေးကိုက်စဲ ခြေရဘီခင်စားရ ကြည့်နေစုံတစံခဏကြည့်ပြမှာအဖို့ အချိုရတဘူးနမကိုပဲရှောင်း မောတကြည့်ကြည့်နော် ခြေရန်ခစွဲမှာအဖို့ငေါ အယံ တင်တန်းတို့ ငါဆိုရင် ကြောင်ခနော်တကူလောက်တော့ပဲ အဖို့ဘာမျိုးငိုထောက်ပြီးတော့ စပယ်မောတခဲခနော်ဆဲကျဲ ငိုတဆဲနမညာ မနုနာလယမ မနုနာ မနုနာ myit a hkakyi me jaw ra lau e, naw hkyen hpaw, chyi htaw ra sang hkaw myit. Ati, nga na ni lamu ya magaw ya ni le na. Ngan htau nu, chakya li. Nu chakya li. Ni hpaw nu na ga nu mapa i. Nu nga jaw ni hpaw ra pe kai ni le ga mu. Nga ati ani nga tai kyu ne ani, ani ri a nga hpaw i sau mache we to yang ngo. Yo hpaw yo hpaw wa yo nu yu yau. Nga ding chong da li ta. Ngo hkaw ta ga yo hpaw ni hpaw nu na ga. Mo gau na mo ra ka ta la. Nu ra fawng tsaw, dayaw lang tsaw nu matsoi ga yaw. Ni hpaw jaw law hkwa ma, ba kai nga jaw ni hkaw ra. Shu sha. Ni hpaw jaw law hkwa. Apu! Apu, kyai mi la le. Apu, kyai mi la, nung ye na, angot te yam kam hu.